እግዚአብሔር ዘይፈርህ ሰብድ ማ ዘይሐፍር ጨካኝ ንጉስ ካብ ጨካኝ ንጉስ እግዚአብሔር ይሰውረና አሜን በሉ ወጨካኝ ጨካኝ ልቡ ለትረረ ልቡ ደንዳና ልገበረ እግዚአብሔር ይግዛና እግዚአብሔር ድምጼ ይሰምዕን ዝብል በመዝሐ ሰራዊቱ አይድህንን ተባይሉ ተጸውዕሎ ዘመንና ውሪናዮ ይናሚመና እግዚአብሔር ለአመነ ይዝስዕር ላብ እግዚአብሔር ተጸጋይ ይዝስዕር ብዙ መሳሪያ ስለዘለካ ጋገል ጠም ስለለሐዝራ እግዚአብሔር ላብ እግዚአብሔር እንደህለይ ተጸጋኻ እግዚአብሔር ተስፋ እንደህለይ ገበርኻ ተሸናፊኻ ላው ቆጽል ቀይሮም እግዚአብሔር ይኽል ምስ እግዚአብሔር ዝዋጋ ክትመውት ይኻምበር በህይወት አይትነብርን ገዛኻ አስተኻኸል ይብለካሎ ገዙታዩ የተመንግስትሪው ካውሽጢ ልፈለቀ ጸሎት በአንደበት ምንና ባይቆነይ ካውሽጢ ልፈለቀ ንብዓት ናብ እግዚአብሔር ቅረበ ዘክሪሉ አቦታትኻ ዘክር አወቦታታ ለሐደርካ ተድህነይ ኻጋ ይቅርትብልነይ ኻጋ ጎይታ እግዚአብሔር አብ ህይወትና ሞት ተዓወጀልና ይልን አብ ህይወትና ልጨንቀና ልጸበናን የለን በመዓልቱ ልጸልመተና የለን መፍትሄው ታዩ አዳደ ጊዜ እንመጽ ኮይና ድንግል ማርያም ትልደት ኾኒ ታይ ማለት ትልደት ኾን ማለት አላህ ታኩ ያውሽታ ትልደት ኾኒ እመኑ ንመን ንጽዳ ንጠንክር ንጸልይ ነንብዕ ሰባት ተፈከሩ ከም ተዓንተወል ነገርኩም ማዕዮም ልኾኑ እረ ለስተውዕላ አይምሮ ይሃበና እረዚ ቆዩ ተደፋፊርና ምድርና ወንደሪቃ ዘላ እግዚአብሔር ይቅር ይበለና ካይናት ላይካነ ምስጥር ዲያቆናት አቦታት ነታት ሕዋትዓት ካምንም ብልዓሊ ልፎትየኩም ሕፃናት ደሓንዳ ሓዲርኻትኩም ደሓንደ መጺኻትኩም አሜን አምላኽና እግዚአብሔር ተመስገን ኢልና አንደበትና ዝኸፈተልናን ዘስተኻኸለልና ክብርን ምስጋናን አምልኾን ውዳሴን ለአምላኽና ለእግዚአብሔር ይብጽሕዮ ናይነና ቅድስት ድንግል ማርያም ጣዕማ አንደበትና ፍቅራ ድማ ልቦናና የንብረልና ናይ ምስጥር በዓል ገዛ አምላኽና እግዚአብሔር ዝረቀቀ አጉሊሁ ዝረሐቀ አቅሪሁ ለተሰወረ ገሊጹ ከመረና ናዩ ቅዱስ ፍቃዱ ይኹነልና ዘመረና እግዚአብሔር እዩ ዝግስጸና እግዚአብሔር እዩ ዝመኽረና እግዚአብሔር እዩ አነ ዘመረሉ አንደበት ስኻቱም ድማ ተሰምዑሉ ዝነልቦና እግዚአብሔር አምላክ ለኩልና ይግለጸልና ትንቢተ ኢሳይያስ ምዕራፍ 38 ፍቅዲ 4 ሰማይኩ ጸሎተከ ወሪኢኩ አንባአከ ጸሎትኻ ሰሚዐ ንብዓትኻ ውን ተመልኪተለኹ ዛቃል ዚያ ሁሉና ስንበላ ጸሎትኻ ስበሉ ጸሎትኻ ሰሚዐ ንብዓትኻ ውሪእ ኣለኹ እስድገምዎ ንብዓትኻ ውን አሜን አምላኽና እግዚአብሔር ጸሎትና ይስመዐና ንብዓትና ይቀበልና መስዋዕትና ይረገልና አመስግን ወስል እግዚአብሔር እዚ ቃል እዚ ናይ ምሕረት ቃል እዩ አሜን ምሕረቱ ይልአኸልና እዚ ቃል እዚ ተስፋ ቆሪጹ ዝነበረ ናይ ሞት አዋጅ ተነጊርዎ ዝነበረ ሞቱ ተወሲዱ በሕይወት ክነብር እግዚአብሔር ለስምዖ ኃይለ ቃል ይምእመናል ጸሎትኻ ሰሚዐልኻ ኣለኹ ንብዓትኻ ውን ድማ ተቀቢለልኻ ወይ ድማ ሪኤልኻ ኣለኹ እዚ ቃል እዚ ናይ ምሕረት ቃል እዩ እዚ ቃል እዚ ናይ ምጽንዕና ቃል እዩ እዚ ቃል እዚ ለመን እዩ ተነጊሩ ዘሎ ተናጋሪው እግዚአብሔር እዩ ንዚ ቃል እዚ ተበጻሕ ድማ አብጻሒ ነብይ እግዚአብሔር ኢሳይያስ እዩ ንዚ ቃል እዚ ተበጻሕ ድማ አው ወንበር ዘቀመጦ አው ወንበር ዝሾሞ
ንንጉስ ሕዝቅያስ ሕዝቅያስ ናይ ስሙ ትርጓሜ እግዚአብሔር ኃይል እዩ ማለት ሕዝቅያስ ምስ እግዚአብሔር ነይሩ ናብሩ መማኽርቱ ነቢየ እግዚአብሔር ኢሳይያስ እነሆ ድማ ለዚ ለረጋግጸልና ንአሕዛብ ንጉስ ዝኾነ እግዚአብሔር ዘይፈርሕ ሰብ ድማ ዘይሐፍር ጨካይ ንጉስ ካብ ጨካይ ንጉስ እግዚአብሔር ይሰውረና አሜን በሉ ወጨካኝ ጨካኝ ልቡ ለትረረ ልቡ ደንዳና ልገበረ እግዚአብሔር ይግዛና እግዚአብሔር ድምጼ ይሰምዕን ዝብል ንጉስ ሰናክሬም እነሆ ድማ ክወርር አብል መጸሉ ጊዜ ታሪኩ ብዙሕ እዩ ነገር ግን እቶም እግዚአብሔር ዝአምን እግዚአብሔር እምነቱ ዝገበረ እግዚአብሔር መጸጊዑ ዝገበረ እግዚአብሔር ተስፉ ዝገበረ ንተዓዲ ክወርር ምስ መጸ እነሆ ድማ ንተዓዲ ከየጥፍአን ከይወራን ህዝባ ድማ ባድመ ከይገብራ እቱ ምስ እግዚአብሔር ንግግሩ ዝገበረ ሕዝቅያስ ናብ እግዚአብሔር ጸለየ ዝዓድ እዚኣ አድሕና ዝዓድ እዚኣ ነፃ ግበራ ክወርር ልመጸ ጨካይ ንጉስ ኣሎ ለዝዓድ እዚኣ ከጥፍ ዝመጸ ጨካይ ንጉስ ኣሎ ኢሉ ናብ እግዚአብሔር ጸለየ በኃይሉ ልተመከሐ بقولبته لتمكع بسراويته بزحات لتمكع كانينو مصيو استوعلوا بإيمانان نقوس بمزحة سراويته عيدهنن تبايلو تصوي الله زمننا ورئنا يوينا بإيمانان እግዚአብሔር ለአመነ ይዝስር ለእግዚአብሔር ተጸጋይ ይዝስር ብዙ መሳሪያ ስለዘለካ ጋገልጠም ስለለሐዝራ እግዚአብሔር ለእግዚአብሔር እንደህለይ ተጸጋኻ እግዚአብሔር ተስፋ እንደህለይ ገበርኻ ተሸናፊኻ ሪና ይወይና አስተውሉ ምእመናን ለስተውሉ ቦና እግዚአብሔር አምላክ ያበና ሰራዊቱ ኸቲሉ መጽዩ ሓደሚትን ሰማንያን ሓሙሽተን በሓንቲ ለይቲ መልአኩ ቅዱስ ሚካኤል ካብ እግዚአብሔር ተዳይቁ በሓንቲ ለይቲ አጥፍኦም ይበና እግዚአብሔር ተከበረ ተመስገነ ይሁን ተመልከቱ ሓደሚትን ሰማንያን ሓሙሽተን ጋዕ ገልጠም ሒዙ ዝመጸ ሰራዊቱ ኸቲሉ ዝመጸ ንዝዓዲ ሒዙ ዝመጸ መልአኩ ቅዱስ ሚካኤል ድማ ሓደሚትን ሰማንያን ሓሙሽተን በሓንቲ ለይቲ ላው ቆጽል ቀይሮም እግዚአብሔር ይኽእል ምስ እግዚአብሔር ዝዋጋ ባዕሉ ይዝደቅቕ ተባሂሉ ድማ ተጽሒፈሎ አሞዳታ ድማ ሰራዊቱ ወዲው ስለዝመጸ ብናይ ደቁ ኢድ ሞተ ይዝብለና እቱ ጨካይ ንጉስ ሰናክሬም እግዚአብሔር መስገነ እግዚአብሔር መስገነ ደናግል ሁለን እልል በላ ሁለን እልል ይለነ መስገና እግዚአብሔር ልገበረ ሁሉ እግዚአብሔር ልፈጸመ ሁሉ ላብ እግዚአብሔር መስገና እዚህ ልተገበረሉ እዩ ሕዝቅያስ እዚህ ልተፈጸመሉ እዩ ሕዝቅያስ አሞዳታ ግን መማኽርቱ ቀይሩ መማኽርትኻ ክትቀይር ከለኻ ትወድቂኻ ወዕርቅትና ለመን እዮም ሕማቅ ዓርኪ ትለበረካ አመል የጥፍኦ ይብል ቅዱስ ጳውሎስ ሕማቅ ዓርክነት ምስመን ትውዕል مستلتو على الخايو إخا تخون
ليبا تقوين خام ليبا تقوين سخاو ليبا يخاتون سراقة تقوين خام سراقة تقوين خاس سخاو سراقة يخاتون مثلو على الغاية قيروا ما آخر تغيروا خمزي لما الله خاتم دو زيابير مسخلات رايقون خمزي لما حساويان ممهران حساويان نبيان ليت مهارو تمهيرنا زولو زي فلطو فليطنا زولو قربي لهم خمزي لما عب إساياس معراف 14 فقد شوعت دنقل بدنقلنا صنيسا بدنقلنا كتولديا سمو من كتولويا من كتولويا عمانوئيل كتولويا زك على زي قلبي طوم خمزي لما عمانوئيل تبع الغاس غايغا دنقل تبع الدما يورساليميا نيقاتهم دمي منا هو عمانوئيل تبع الغا لعغاي تصعيب زلو لعغاي تنقيرو كازلو عمانوئيل تبع الغاس غايغا دنقل تبع الدما يورساليميا إلوم زيك عال تقبله هسكياس تعبيه عمانوئيل لمخوان عملاخ لمخوان لبي እግዚአብሔር ኢሳይያስ ጽሕፉ ወዘሎ ካብ ንጽይተ ንጹሃን ካብ ቅድስተ ቅዱሳን ካብ ድንግል ማርያም ለዓለም ድሕነት ለዓለም አርአያ ኮይኑ ካብ ሰማያት ዝመጽእ ካብቶም ሰለስተ አካላት ሓደ አካል ወልድ አና ካብ ወደቅናዮ ከልዕለና ካብ ረኸስናዮ ቅዱሰና ካብ ልጠፋናዮ ክምልሰና ካብ ተዓጸወት ገነት ዳግም ክኸፍተልና ለተነገረ ትንቢት ቀይሮም ስኻይ ኻይሎሞ እሽሉ ተቀበሉ እግዚአብሔር ይሪየሎ እግዚአብሔር ይሰምዕሎ ቢመናን እታን ገብራ ሁሉ እግዚአብሔር ይሪዩ ከይሪ ከይመስለኩም ጸጉርና በቅድም እግዚአብሔር ተቆጸራይ ሁሉ ነገርና እግዚአብሔር ይፈልጦይ በጸልማት እንሰርሖ ተሰዊርና እንሰርሖ ኩላ በእግዚአብሔር ግልጽ ያቢመናል ካብ ሰባት ክነምልጥ ንኽእሊና ካብ ሰባት ተሐቢና ኃጢአት ክንሰርሕ ንኽእሊና ካብ እግዚአብሔር ግን ለምልጥ ሰብ የለን ጽቡቕ ነገር ክንሰርሕ ከለና መን ይርየና ኢና ንብል ኩልኩም ተናገሩ መን ይርየና ና ኩልኩም ድዩ ሕማቕ ነገር ክንሰርሕ ከለና መን ይርየና አየኩም ተናገሩ መን ከይርየና ኢና ንብል ሰብ ከይርየና አስተውሉ ተአምራት ሕማቕ ነገር ክገብር ከለኹ እግዚአብሔር ክርየኒ ይኹን ይብል መን ከይርየኒ ይብል ሰብ لسب يرفرع አስተውሉ ሚመናን አነ ይስኻትኩም ይጽቡ ነገር ክንሰራ ከለና እግዚአብሔር ይርኢ ልብል አንደበት ከምንናገር ሁሉ ሕማቕ ነገር ክሰርሕ ከለኹ ድማ እግዚአብሔር ይርኢ ልብል ገንዘብ ክበና እግዚአብሔር ናይ ቅዱስ ፈቃድ ይኹነና ኩለን ሓንቲየን ሕማቕ ክንሰርሕን ጽቡቕ ክንሰርሕን መን ይርየና እዚአተ ገርና ኃጢአተን ይፍጽምን ክፉ ነገር ይንገብርን ጸልማት ተገን ገርና ሸፋን ገርና ንሰባት አይነዋርድን አይንቀትልን አይነሳድድን እዚአ ክግበር ከሎ እግዚአብሔር ይሪየሎ ምርአይ ጥራዕተ ላይ ኾነ አፍታ ደቂስዋ ዘሎ ብሕማም ወቆ ይብለና ብሕማም እግዚአብሔር ይኽእል كل نجر لكالو نجوسيغا ترايغا موريغا مهيميغا زيبل لكله زي الدال عملاخو كويو زي الدالي ناي سبقس قريو زي الدال عملاخي يخبر يمسجن مدهاني عالم حفتاميغا دغايغا نجوسيغا ترايغا هو التمهر غايغا لي تمهر غايبل لكله معرز خفل قويتا ازي اسلز قبره زي عسلن فصمه لي معارغو سلن وسده بتعبيس سلز ودقه እግዚአብሔር ድማ ተመሊሱ አብ አልጋው ደቆ بقسل وقعو እግዚአብሔር ግን የዋህ አምላኽ እግዚአብሔር ግን የዋህ አምላኽ እግዚአብሔር ግን ሩሩ አምላኽ ኸሙዚ ብላ እግዚአብሔር ቃል ምእመናን ትንቢተ አሞጽ ምዕራፍ 3 ፍቅድ 8 በሐቅ እግዚአብሔር አምላኽ ሚስጥሩ ንባሮቱ ንነብያት እንተይ ገለጸሎም ሓደኳ አይገብርን ተመልከቱ ሓደ ነገር አይገብርን
مسلويات تلي تناقاقرة كل نخل قويتا قوي كل نفتصم قويتا لمارتو لنبيات لما مهران تيما خر اقزيابير بمعاتي ايوقعن لنبيات يقدموا اقزيابير بالتفلاني نقر يمهرنا بممران لحدر يمهرنا بحلم يمهرنا برأي يمهرنا بقحاد يمهرنا اندحر نملس خوينا نملس اندحر لي نملس ما بمقصفتي وقعنا زيابير كاوزي يدحننا نقر قن قدمي بموت موسادو لنبي زيابير إساياس خمزيلو تنميت إساياس معراف 30 شمونتن سرا بيتك اسمت موت وإتحيو كتموت يخامبر بهيوت ايتنبرن جزاخا ام معراري لو تايخا ام معراري كلهم تناقروا تايخا ام معراري جزاخا ام معراري اسمت موت ويتحيو كتموت يخاملك كالو إساياس يتلقي كل مصزل እግዚአብሔር ليقو لا نقص وعات انت فرح انت يحفر قد مقوزي نبي እግዚአብሔር إساياس فرح نيرو بيت مقدس كدفر خلو سقل بلا أوزيان عاتيوك عطن يخبل خلو معيت انت ورق عيزوك عطن خلو لتنقص فرحو لتسماياوي نقص انت يفرحو خزق انت قنطيتو تنميتو انت العلو نيرو بلا مصوق عيو نيرو دحارقن مستمهارقن مستقسصقن እግዚአብሔር ኃያል መሆን መስፈለጠግን ከዝግ እንተ ሓፈረን እንተ ይፈርሐን ቀጥታ ናኡ ኸይዱ ክትመውት ይኻምበር በህይወት አይትነብርን ገዛኻ አስተኻኸል ይብለካሎ ገዙ ታዩ ቤተ መንግስት እዩ አይሆነን ገዙ ህይወቱ ይመናል ገዙ ተበላሽ ነይሩ ገዙ ረኺሱ ነይሩ ዘይተደለ ነገር ገዙ አስሩ ነይሩ ህይወቱ አውልቦኑ እግዚአብሔር ኸምዚ ይብለካሎ ክትመውት ይኻምበር በህይወት አይትነብር ይብለካሎ እዚ አምስ ሰምዐስ ቅያስ አስተውል ይመናል እዚ አምስ ሰምዐ ዛድምጽ እዚ አምስ ሰምዐ ለካ በድለድየ ለካ እግዚአብሔር ሕዚነ ይየድየ እስቲ እግዚአብሔር ይቅር ክብለኒ ይሉ ወበከየ ሕዝቅያስ አብየ ብካየ ጥቅ ሕዝቅያስ አምሪሩ በኸየ ይመናል خمزي لبلا ጸጋ ስልቁልና ይዓድለና አምሪሩ በኸየ ካውሽቲ ዝፈለቀ ንብዓት ካውሽቲ ዝመንጨየ ንብዓት ናይ ሐቅ ንብዓት አልዕሉን ኢሉ ናብ እግዚአብሔር ጸለየ ገጹና ምስራቅ ገይሩ አመንደቅ ተጸግዑ አምላኸ እግዚአብሔር ይቅር በለኒ አጥፊየ በድለየ لي معارقي وسيدة لي قبان نقر وسيدة نعخاونا قيمك كعية أملاخي እግዚአብሔር بدلك كعية يلو نعو እግዚአብሔር ጸለየ كاي وشتي لفلق الصلوات بأندبت من هنا بيقوني كاي وشتي لفلق النبعات نعو እግዚአብሔር اقرب ذكرينو أبوتاتخا ذكر أو بطاطا الحدرقة تدحني القاقا يكرتب لي القاقا قويتا እግዚአብሔር سلا أبراهام سلا إسحاق سلا يعقوب القا يكربل أبوتات حسن إلو عمريرو بخيس قياس جنا دسي بالخاتم إيمانات جنا إساياس نابغزون تيتملس نا እግዚአብሔር ቃል መጽ አቤትና እግዚአብሔር ምድሐር ከመቅጽበት ቆዩ ጊዜ ቆይ ምን እግዚአብሔር ምን ስታይልካስ ተመልሱ ምን ሲብል እግዚአብሔር አይገርምካ ጥቁይ አናዳሁና ጨካናት አኔ ስኻቱይ ጊዜን ወስድ እግዚአብሔር ክትመውት ይኻክብል ከሎ መፍትሕ ድማ ይቅምጠልካ እግዚአብሔር ገዛኻ እንድሕር ማዕራሪ ጋዮ ገዛኻ ብትክክል እንድሕር ሰርዒኻዮ ኮይንካ እግዚአብሔር ድማ መፍትሕ ይቅምጥ ምን ስበለ ተመለስ ርስና ታዩ ጸሎትኻ كلهم تناقروا صلوتها سميعة نوعتها ولا رئيل خالله ሕዝቅያስ ነብየ እግዚአብሔር ኢሳይያስ ክትመውት ይልዎ ዝነበረ ከዝድማ ታይልዎ እግዚአብሔር ጸሎትኻን ንምዓትኻን ተቀቢሉልካሎ ኣብ ልዕሊ ዕድመኻ
عسرت حمشت أدمو سيخل خاله ولا خبري مسجانا الإجزابير يقول وناو وسكك بدي بكراماتك عسرت وهم مستعمته عامل أدمغا هند أدمو سيخل خاله أي قرب كاتوي تمالت هاي الونيرو كتموتي خايل ونيرو خازن ما تايلو عامل أدمغا عسرت حمشت أدمو سيخل خاله صلوت خان نبعت خان تقبل الخالقو ناباي تمليس خالقا عقم خان قلوت خان فليت خالقا تلصل خايو صلوت حقنيا صلوت نيرو تلنبع خايو نبعات حقنيا نبعات نيرو عقد ما يسل لبص عابل العدمغا 15 عدمه وسخ الخالقو عدمه زهمني عدمه زقنس منيو እግዚአብሔር كلنا عبنا እግዚአብሔር مدافنا زلنا عبنا እግዚአብሔር ايدنا زلنا كلنا عدا ጊዜ بموت ድንገት ክንመውት خلنا ከመ ይኮን ንብል እግዚአብሔር ለይስሓት አምላኽ እዩ እግዚአብሔር ሐቀኛ አምላኽ እዩ እግዚአብሔር አፍታል ደለያ አፍታል ወሰና ደቁ ይወስድ بحمام ክንመውት ንኽሊና بدنجت ክንመውት ንኽሊና አፍታል በላ ዕድመና አብ እግዚአብሔር ስለልት ቁጽር ስለልት ፍለጥ ስለዚህ ከዚህ ናይሞት ድምጽ يسمعዎ ዝነበረ ከዚህ ግን ታይልዎ በህይወት ክትነብሪኻ ገዛኻውን ስለዘማዓራረኻዮ ጸሎትኻን ንብዓትኻን ኣብ ቅድመይ ስለልበጽሐ 15 ዕድመ ወሲኸልኻለኹ ተነበርኻየን ዕድመ ለዓይ ለገልግላይ ነበራን ከዚህ ድማ 15 ዕድመ ወሲኸልኻለኹ ክትነግስ ወንበር ክትቅመጥ ለዓይ ክትፈራ ለዓይ ክትገልግል እዚ ዕድመ እዚ ወሲኸልኻለኹ እዚ ምስበሎ ዝተባረኸ ውላድ ምናሴ ወለደ እግዚአብሔር ተከበረ ይልተመስገነ ይሁን ካውዝ ቃል እዚ እንተ አይና ንማር አነይ ስኻቱሚ ምስዓትና እንተ አይና ንማር እንተ አይና ክንወስድ ናስቂያስ ታሪክ ተሪኽና ይኮንና ይክንኸድ ላቢወትና ክነምጾይና ላቢወትና ክንትርጉሞይና አብሂወትና ሞት ልተዓወጀልና ይልን አብሂወትና ልጨንቀና ልጸበናን የለን بمحلتو لصلمتنا يلن مفتيحو تايو مفتيح زقبر حزقياس ناب እግዚአብሔር ይጸልይ ناب እግዚአብሔር ይዘንብዕ እግዚአብሔር ድማ መልሲህዎ ካብ ሕዝቅያስ እንማሃሮና ይመጀመሪያ እግዚአብሔር መሐር ምዃኑ ምእማን መን መሐር ምዃኑ እግዚአብሔር ይቅርባሃል አምላክ ምዃኑ ምእማን حدركاتهم كي تتراتروا እግዚአብሔር محار أملاخي እግዚአብሔር يقر لبل أملاخي لبل عامل بونانا كسفر يقبع خمزي زبالة صنو عمنت كلنا يقبع لننا أقواس إن عمنا درار مساع قرسيك تقربنا خلا أنت النيل وما أنتس أفتو مسافت قرصيفت درار مرز غير خلينا يحدثنا يعني فلترينا عين فلتن بإمنتنا نبرح كامنو بالعلمانيو كلهم تراجع كامنو بالعلمانيو علنا كامنو بالعلين نمكعل المانيو እግዚአብሔር حدرخاتو خازن ጨነቀና ናጋጓሓት ከጽ ጭንቀትና ወሲዱ ናብ ሓጎስ ቅይረና ይደስ ይበልካቱ ምድርና ከዚ ደሪቃ አላ حملينا بصحنا زلنا فرق حملينا بصحنا زلنا مدرنا دري قولو ناي سماي مسكوت الخفت منيو እግዚአብሔር لتعصوز خفت منيو እግዚአብሔር አየኋትም ከፍተናዩ ለእግዚአብሔር ምሳኖ ነገር የለይ እመንዎ ንእመን ኩልና ሕዝቅያስ ለእግዚአብሔር ክምሕረን እዩ ይቅር ክብለን እዩ እምነት ወብቅድም እግዚአብሔር እዩ ዝደብረየ ቅዱስ ጳውሎስ ወን ነጊሩና አለ ወዘእንበለ ተአምኖሰ እይትካል ያስምር ወለ እግዚአብሔር በዘይካ እምነት ግን እግዚአብሔር ምሕጓስ ይካል እንቅርቦ መስዋዕት እንጽልይ ጸሎት በእምነት እንድሕል ዘይኾነ ምንም ነገር ተቀባልነት የብሉይ ሓደ ጊዜ እንመጽእ ኮይና ድንግል ማርያም ትልደት ኾኒ
تاي مالتي تلدت ور مال الله تاكو ياوشتا تلدت خوني ناي طرطر قالي خمت سبعاي كويو بحر زاف قرص نابل علي ديو اتا بحر زاف دما عماي ويم دما وحج اب قرب تتقلص لزنبرت انه كافتا بحر زاف وديقو توعج كوسدو مسدلي تعيز قبره نايزا بحر زاف قطو وين دما سر حزوا كوسدو دليتو ماي لا بእግዚአብሔር ጸልዩ አምላኬ እግዚአብሔር እድህለኒ توعج ماي كوسدن دليلو نايتو سبعي ጸሎት ሰምዕታ ይል ወይ መስለኩም ከድህነካ ተደሊኻ እምነትኻ ባይ ተቆይኑ እታይዝኻ ያዘለኻ ሱርታ ይግበራ ልቀቅ አይልዎ ወይለይ ታይሊ መስለኩም ለዓኻውን ይለቂ ታይዘ ያዘለኹ ሱርውነ ታይቱ ልወዚ ኸዚ زهاسو سكليته يركب هذا خلت نجر دليو خمزي الغنا سبات يلنا أنا يسقطوي هذا الشاب لا بإግዚአብሔር هذا الشاب غالي هذا الشاب لا ቅዱሳን هذا الشاب لا غالي نخون له جزي أنا يسقطوي أنا وري لكم الله أب እግዚአብሔር خمزي يسرحن إمنتنا بقدم እግዚአብሔር صنعك خوني جبا እግዚአብሔር يدحني هو يدحن لتعاصوا مسكوت يخفت هو يخفت لترسى يستاوس هو يستاوس لدرجة يلملم هو يلملم ازي لعكل صنع الخونه امنت عابقد مግዚአብሔር كلينا يقبع اي تستوعلوا انديهم ايمانات 12 عمت دمز فساز نبره اندي عمت كلهم تناغروا يخبد يخبدن 12 عمت كتعاتن كتوصن كتقمطن كتلعلن مسب كتدنبر خلا دما طبطبي بالنيرو انكو 12 عمت حانت محلت رأسنا عن خبدنا عن كما يقبرنا ميمنان خبدي رأسي كوين عنبل إذا سبزي عاقن امنتا قدم خرسوس زسان عسل زنبرت برعات ياتاينا ناي قويتاي ناي عملاخي ناي مدحانيتي ناي يسوس كرسوس شعاف شاركون تنقيس تاي كوان يينا أرى كلهم تناقروا خمزي البالي امنت سلقوا لنا يعدلنا إذا شاف شرك تنقية كدحني يلا حواريات غطيلو هزو غطيلو من حلف اللو جزي خيدا تدافيا شاف شرك نخي عطو تملكتو كله لدحن قويتا كله لقبر قويتا كله لكناون قويتا ودياون مرفو توقي مدحانيت كبكي جزي عابنن تيبلا ودياون كما قصوت العصر تقلت عمد دم الفساز نبر السبيتي ودياون دما قتل الله خبري مسغانا لمداري عالم يقول ناي بيت كريستيان نواي قدوسات يدحنو ميمنان حدراغاتم كي تطراطرو ابيت كريستيان زلو اننخو كله لعناي قدسنا مدحانيت السغا مدحانيت نفس بركه السغا بركة نفس نرخوليو زوريا مانيو شاف شرق ايلنا خاني لحاتيتو وا انت عيغات برزلغا بزو حسابات نادفوغا ناتقتلوا قاس خمزي لمنتاي تبيلمو ايغوني حايلي كابايك وصخلو تسمعنا له الساد ما اغرو وديقا انا اييلا اتسبيتي لوا امنتقي هايمانوتقي عبييو بسلامنا بجزا خطوي لوا خبري مسغانا لمدحاني عالم يقول تملكتو امنيتا صنع نيرو هايمانوتا صنع نيرو اي تطراطرتن سلازي كابس قياس ناي مجمريا تمرت انوسدو እግዚአብሔር ይሰምዕዩና እንጽልዮ ጸሎት በእምነት ምጽላይ በሃይማኖት ምቋም እግዚአብሔር እንይልኻ ምእማን ከምትና ኢሎም ፍልስፍና ከምቱ ተማሃርናዮ ትምህርት አይኮነን ሃይማኖት በካልኩሌሽን ልግለጽ አይኮነን ብልተማሃርናዮ ትምህርቲ ብልሓዝናዮ ዲግሪ ዲፕሎማ ማስተሬት ዶክተሬት አይፍለጥን በመንፈሳዊ ቅንዕና ይልፍለጥ ምእመናን هو ቀዳሚ ሃለ ጥበብ ፈሪሃ እግዚአብሔር ናይ መጀመሪያ ጥበብ እግዚአብሔር ምፍራህ ይመናል እግዚአብሔር ምፍራህ እግዚአብሔር ምግልጋል ስለዚህ
ናይ መጀመርያ እምነትና ኣብ እግዚአብሔር ልጸንዐ ክኸውን ይግባ ቀጽሉ እስኪያስ በእምነቱ አረጋግጹ ካውታ ገይሩ አንዊዑ ነዊዑ ካው ውሽጢ ለፈለቀ ንብዓት ዮሐንስ አፈወርቅ በረከት ምስኩላትና ይሁን ሐቀኛ ንብዓትስ ሐቀኛ ንብዓት ስበሉ ሐቀኛ ንብዓት ጽርሃርያም የንቋቁህ ካብ እግዚአብሔር አሜን እግዚአብሔር መልስ ያበና ታይል ሆነ ንብዓት ሐቀኛ ንብዓት እግዚአብሔር ይሰምዕ መልስ ድማይህ ናይ ሕዝቅያስ ንብዓት ሐቀኛ ንብዓት ነይሩም ይመናል ካው ውስጥ ልፈለቀ ንብዓት መልስ ተይወደ ይተዋወን ተዋሂዎም ይመናል ጸሎትና ንብዓትና ካው ውሽጢ ልፈለቀ ክኸውን ይግባ እታ ምስኪን ራሔል እትጨካይ ንጉስ ፈርዖን እግዚአብሔር ዘይፈርዕ ሰብ ድማ ዘይሐፍር ንእስራኤላውያን ዝጭፍጭፍ ዝነበረ ካብ ዕለታት ሓደ መዓልቲ መንታ ቆልዓ ወሊዳ ተመልከቱ ወላድ እንክብካቤ የድልያ ለወለደት ኖታይ ከም ዘድልያ ይፍለጥ ይመናል እዚ ጨካይ ንጉስ ግን ታይል ገበረ ናይ ህፃውንት ደም ግድግዳ የጠንክር ይዝብል እምነት ስለለሐዘ አይና ላረአየት ከምዚ ልበለ ጨካኝ ተመልከቱ ተገይር ቆዩ ከምዚ ልገበሩ እኮ ግፍዐኛታት እኮ ሓሊፎም እኮ እዮም ሪኢና ላረኺ ደቅኺ بእግርኺ ርገጽ እዮም ተባሂላ አይገረመካትኩምን ላረየት ወዮ ስብዓያ ስለዘይነበረ ሮቤል بእግራ ላረገጸት አይና ላረየት ክልተ መንታ قتلتهم تعيال قبرت الساعة اتحيال عملاخ اتغلول قبر عملاخ نبعتا كاوشتي الفلق نبعات تاي غير مسلكم نبعتا لاب سماي نزي حتى لا من تاي اتا عملاخ እግዚአብሔር سماي مدري لفطر خايل لخاندو قربنا عملاك اسرائيل ادوناي لا اسرائيل عملاك يلخ عنده الى نبعتا لاب سماي مسنزحتو انه حقኛ نبع ስለዝነበረ ኣብ ግብረ ሐዋርያት ምዕራፍ 7 ፍቅድ 30 حمشتن ريكو همامم لحزبيه وسمعيكو غارم نا حزبي ጭንቀትን ጸበባን ሪኤ نبعتهم تقبله بمحرت وردخ بلنبر እግዚአብሔር ደስ ይበልካት بمحرت وردخ هو نا حزبي ጭንቀትን መከራን نا حزبي ግፍዕን بخيات الرئي بمحرت تجلسخ بله نايتا مسكين راهيل نبعات لكلهم اسرائيلاويان قفت طبيلو صمنبر كافتو ጨካኝ ንጉስ ካፈርዖን ኢድ አላቀቆ መንበር እግዚአብሔር ተከበረ ተመስገነ ይሁን ብናይመን ንብዓት هو ريخم كويخم اب قربا كون مسكرنا اب ጥቅምት የከባበ ዝነበረ ንብዓት እቱ ጨካኝ ንጉስ ዘዓድ ዚያ ከፍርስ እንደይ ተገይሩ ነው ይኹም እነታት ብልበኸ ይኽዶ ደብረ ቅዱሳን አሁን አረጋዊ መስክር ንብዓት ጠልቅዩ ርሒሱ ሞ እግዚአብሔር የድሕነና እንድዩ አረ ተናገር የድሕነና እንድዩ ከመይዲ ተደቂኑ ዝነበረ ከመይዲና ፈርሕና ዝነበርና ከመይዲና ደንቂስና ዝነበርና ላብ ሐመድ ክይራ እኮ ይደሊ ነይሩ እግዚአብሔር ግን የገበሮን አረ መስግን ወእግዚአብሔር እነታት ብልበኸኽኖ ብኽያት አቦታት ብልጸለይ ወጸሎት ህፃናት ብልበኸይ ወብኽያት ተደቂኑና ዝነበረ መዓት እኮ ጥልል ለቢሉ ኮጽይዎም ከዝውን ኸሙ ይግበረልና አሜን በሉ
أيوهاتو كجبر الله يدما إيمانو نيمان نصدع نتنكر نصلي ننبع سبات تفكروا كم تعطون نجركم ما يملكون نايب بوتات صلوت يساجر ناين نتات صلوت يساجر نايس عون تنبعات يساجر عمين يجبر الله ناي راهل نبعات كاوشتين فلقا نبعاس لزنبرة إسرائيلاويان نسعوص يوم كافتش أكاي نقص تلاقو قنبر حق أنيا نبعات زو يرقبر مفتح اللو ملاش كابك زيابير يركب نبعات تليقونا صلوتو كمير خا صلوت مسك زيابير ان ننغاغر له عادي مساريا سلازخونه صلوت تفطرو يقير تفطرو اي تستوعبون نبي እግዚአብሔር ኤልያስ 3 ዓመትን 6 ወርህን ታሰማይ እኮ ለጊሙዋ እኮ እዩ ብምንታይ በጸሎት ዝናብ ዝመንዩ ዝናብ ዝኸልመንዩ መንክር እግዚአብሔር በላይለ ቅዱሳንዩ ተባይሉ ስለተጻፈ ወይ ድማ ስለተነገረ ግን እግዚአብሔር አብ ኤልያስ ሐዲሩ ናይቶም ህዝቢ ድንዳኔ ጨካና ስለዝነበሩ 3 ዓመትን 6 ወርህን እታሰማይ እኮ አጽዋ ድማ ተመሊሱ ጸልዩ ድማ ታሰማይ ድማ ታኾነ ተኸፈተ ተፈጥሮ ይቀይር ጸሎት ሚእመናን ፀሐይ ይቁም ጸሎት ኢያሱ ጸልዩ ፀሐይ አብ ገባኦን ጠጦ ቢሉ መጽሐፈ ኢያሱ ምዕራፍ 10 ተመልከቱ ጸሎት ሐያል ጸላኢ የድቅቕ ርኩስ መንፈስ የርሕቕ ስለዚህ ሕዝቅያስ لوسدو مفتي كاوشطو لفلقه نبعتن صلوتن ابقدم እግዚአብሔር በጽሕሉ ሞቱ ናብ ህይወት ተቀየረሉ حازينو ዝነበረ حازنو ተወሲዱ ናብ ሓጎስ ተቀየረሉ አሜን ይግበረና بخياتو ዝበክ ዝነበረ ንብዓቱ ካብ ገጹ ተሐቢስሉ እግዚአብሔር ክስሕቅ ዳግም ገበሮ አየኻቱ ክገብረና ይድማ حزننا ወሲዱ ናብ ሓጎስ ክቀይረና ጭንቀትና ወሲዱ እንሆ ተስፋ ልህብ ድምጽ ከስማዕና ታይተገርና ከምስቅያስ ካውሽጢ ለፈለቀ ንብዓት ካውሽጢ ለፈለቀ ጸሎት እግዚአብሔር ሰሚዑ መልሲህ ናይ መወዳታ ሄድና ገዛኻ አማዕራሩ ይተባሃለ ገዛና ታይመስል ህይወትና ታይመስል አነስኻቱም ገዙል ተባለ ህይወት ገዙል ተባለ ልቦኑ ተበላሽ ነይሩ ሐሚቁ ነይሩ ካብ እግዚአብሔር ርሒቁ ነይሩ ስለዚህ ገዛና ነማዕራሪው እግዚአብሔር ድምጹ ከስማዕና ናይ ተስፋ ድምጽ ናይ ሰላም ድምጽ ናይ ምሕረት ድምጽ ከስማዕና ተቆይሉ ናይ ኻቱሚ ገዛክ ማዕራሪ ይግባ ክነማዕራሪ ድማ በንስሐ እግዚአብሔር ይቅርባሃሊ አምላክ ስለዝኾነ እግዚአብሔር አይቅበለኒ ከይትውሉ ሐደራኻቱ ቤተ ክርስቲያን ሆስፒታልያ ቤተ ክርስቲያን ታያ ሁሉም ተናገሩ ቤተ ክርስቲያን ታያ ሆስፒታል አለ ይሆን ዮሐንስ አፈወርቂ ቤተ ክርስቲያን ሆስፒታልያ ወለድና ካህና ድማ ሐካይም ይው ላብዛ ሆስፒታል ለመጸ ቤተ ክርስቲያን ፍርድ ቤት የሆነትን እንካሰሰላ ይሆነት ቤተ ክርስቲያን ሕክምና ለሁድማ አቦታትና ካህናት ይው በረከቱም ስቁላትና ይሁን ተመልከቱ ላብ ዶክተር ክንኸርቀለና እዚ ሕመንሎ ይናንብል ገሊጽና ይናገር አይ ሁሉ ነገር ይሕመንሎ መድኃኒት አበነ ይሉለይ ንውለዲና አይኑለይ ታትሕመና ነገር ዘርዚርና ይናነግረል ዶክተር እታ በነፍስና ለሐመምና ያድማ ላፍታ ሆስፒታል ቤተ ክርስቲያን መጽኢና ላወቦታትና ካህናት ቀሪብና እዚያ ሐሚመለሁ እዚያ ቆሲለለሁ መድኃኒት አውኒ መድኃኒት ቀኖና ይውዳ ምስ እግዚአብሔር የተዓርቁና ተመልከቱ ተመድኃኒት ቀኖና እዩ
ልዋሃበና ቀኖና ልዋሃበና መድኃኒት አለው እሱን ወስዶ አሞዳታ ታዩልና እግዚአብሔር ይፍታዩና ማን ይፍታካ አይሰምዕልኺ እግዚአብሔር አነ ፈታኹካ ይውሊ እግዚአብሔር ይፍታካ እግዚአብሔር ይቅር ይበልካ አሜን ይቅር ይበለና ውሽጥና ሊጨንቀና ዝነበረ ውሽጥና ኃጢያትና የሳደደና ዝነበረ ድቃስ ኸሊኡና ዝነበረ ወዲያውን ካውሽጥና ይወጽ ናይ ሰላም ዕረፍቲ ንመላለስ ናይ ሰላም ዕረፍቲ ይድቅስ አሜን ይግበረና ስለዚህ ሕዝቅያስ ኃጢያቱ ያመነን ይሐበን ታይዳ ኃጢያቱ ተናዘዘዳ ወበድለካየ ወጥፊየ አምላከ እግዚአብሔር ይቅር በለኒ ይልዎ እግዚአብሔር ድማ ታይገርዎ ይቅር ይልዎ እንኳን ቦታትና ቢወትና ሀለይ ካይናት ምስሞቱን ይፈርዱ እንትና ከዚ ሆነይ ካይናት ልቃለሉ ካይናት ልጽረፈሉ ካይናት ቦታትና ልዋረዱ ጊዜና እስናይ ቀደም ዘመን ጊዜ ይመልሰልና አሜን በሉ ወለሙ ይደፋራትና ሆይና ዘለና ሁሉና ተጻረፍቲና ሆይና ዘለና ሁሉና ተዛለፍቲና ሆይና ዘለና ተመልከቱ ናይ ሰብ ኃጢያት እኮ አቦታትና እኮ በእውነት በረከቶም ምስኩላትና ይሁን ናይ ባዕላቶም ኃጢያት ብንስሐ ናይ ሕዋቶም ኃጢያት በፍቅር ይሽፍኑ ነይሮም ናይ ሰብ ኃጢያት ይገልጹን ነይሮም አይገልጹን ናይ ኃጢያት ብዙሕ እዩ አምላከ እግዚአብሔር ይቅር በለንና በል ይወቂው ይሐዝኑ እንበር ከምዝና ኢሎም ቴክኖሎጂ ኑሪዮ ዘለና ሓደ ነገር ተተገይሩ እዚ ተገይሩላ በልና አረ ለስተውላ አይምሮ ያበና አረ እዚ ቆዩ ተደፋፊርና ምድርና ወንደሪቃ ዘላ እግዚአብሔር ይቅር ይበለና ናይ በዓልና ኃጢያት ንረይ ናይ በዓልና ኃጢያት ንመልከት አብል ዕልሰን ፈርር ተቆይና ናይና ኃጢያት ከም ዓዚና ኑሪዮ ተአምራት አብል ዕልሰን ፈርር ተቆይኑ ናዩ ኃጢያት ከም ዓዚ ይክሪዮ ማዓዚ ክምልከቶ ማዓዚ ላብን ሳካቲ ሞት ዳግም ይመጽ ይወስደና ተመልከቱ አብል ዕልሰን ክንፈርድ አይግባን አብ ጸልማት ተሰርዐ ዝፈርድ ማን እዩ ይመና እግዚአብሔር እዩ አብ ሕድና ዝፈርድ ዋጋ ዝኸፍል ማን እዩ እግዚአብሔር እዩ ተመልከቱ ናይ በዓልና ኃጢያት ምንዛዝ ናይ በዓልና ኃጢያት ምንጋር ጎይታ እግዚአብሔር በዲለካየ ይቅር በለን ምባል እግዚአብሔር ድማ ይቅር በሃሊ አምላኽ እዩ ከምቱ ሕዝቅያስ ይቅር ዝበሎ ለኩልና ይቅር ይበለና ኣብ ሉቃስ ወንጌል ምዕራፍ 23 እኮ ኩሉ ጊዜ ቅዳሴ ተሰምዑት ኣለኹም ተዘከረኒ እግዚኦ በውስጠህ ሰምዑዋኹም እዚኣ ናይ ሓደ ቅዱስ ጸሎት ይኾነ ናይ ሓደ ሰማይ ጸሎት ይኾነ ጸሎት እዚ ጸሎት እዚ ናይ ሓደ ወንበዴ መላእ ዕድሞ ደም ዝጨበጠ አቤት እግዚአብሔር አቤት ቤተ ክርስቲያን ናይ ወንበዴ ጸሎት ለይትንዕቅ ኮያ ናይ ዛ ሃይማኖት ዚኣ ተኸታል ገበረና እግዚአብሔር ተከበረ ተመስገነ ይኩነ መስግንዎ በእውነት ናይ ወንበዴ ጸሎት ለይትንዕቅ ለይተቃልል ተዘከረኒ እግዚኦ በውስተ መንግሥትካ ክትመጽኸላ ታይግበረኒ ላፍርድ ክትመጽኸለኻስ አሽዓትዩ ኣብ ምዝጋኻ ጠጠው በለኒ مستمباغ دمرني سخا فرادي غايلو نساتيو بخيو عب سماي سلسة عمرات عم مدر 4 عمرات ريو صحاي كصلمت خواخب تكرقفو شرق عدم كقوم ريو ناي بيت مقدس مغارجا لخلت تخفل عيبان كفتتو مقابران كفت موتان كل على ريو لكا مساي تسقيل زلوس عملاخ يلو تذكرن غزيو بوسط منغست كيلو تايلو አይ ስኻኮ ኃጢያተኛ አይኻ ስኻኮ በደለኛ አይኻ ስኻኮ መንበዴ አይኻ መላዕድ መኻኮ ደም ዝጨበጠዩ መጽሐፍ ይነበብ መዝገብ ኻላው ይገለጽ አይበለ ታይል ወዳ ከዚ አዳም ቀዲም ኻዮ ናብ ገነት ክትአቲ ኻይል ወኽብሪ ምስጋና ለመድኃኔ ዓለም ይሁን በቃ ዝት እንቶም አበይቲ ቀዲም ኻዮም ክታ ደመ ማይተሙ ይሁን دم ما هيتمو ناي كريستوس دم ما هيتم حيزو لتوم عبيتي عليت يوحنس عفورك سلنازي كزرزر خلو انك عتغلو
نايتا جنة حلاو زنبر ماني غايلو أبراهام ديغا إسحاق ديغا يعقوب أيقون كايدا محرات التجبر اللي يلو دم ما هيتم سرأيه ستتلو جنة آتي خبري مسجانا المدعني على بيو لا إجزابير محرات ريخم بدا لا إجزابير فقر ريخم بدا لا إجزابير يوهنة ريخم بدا عفر جبيت تطاو كنبل خلنا قبل فصي من أخو تايد الدنيا السناي قدم مزقو تايون يسحابي الرأي يمرمر كقليل له وين كغبد اللي أجزي أبي يرجن يلي دسي بالخاتهم مزقو يسحاب يبني آمنا تمسينا ودياون أجزي أبي يركم قصبت تاي قبرنا يدحلنا مستوب قدوسان يدمرنا آمين يقبرنا سلازي أنا حاتياتني عيه أنا بدلني عيه أنا تفيه أجزي أبي يركم يجيرو قبلنا يتوزين هاي سبب نقريو ناي سيطان تايل قبر مجمري حاتيات كسر خلقها تاي قبركا يدفافكا مساعدني خاطو يدفافكا اندقنا لا بإግዚአብሔር كتقرب خلقها شقو تايلكا خما جيري قبلكا يبلكا ريهم كسرعكا تلا يدفكا لا بإግዚአብሔር كتقرب خلقها دما خما جير خمزي لعكل حاتيات سرعغاس خما جير خا تقرب يبلكا لا بإግዚአብሔር تقلالا كتطفئ سيطان يدفافكا ازي ناي سيطان سيراي ناي ركوسان منافستي سيراي ازي بطيسنا ازي حديقنا خم هسقياس كاوشتي لفلق نبعات كاوشتي لفلق صلوت እግዚአብሔር ሰሚዑ ይድሕነና አሜን ለኩልና ይድሕነና አንተ ሐጻርክ ነግረኩም ትምርተይ ክውድ ናይ ንስሐ ኃይል ናይ ንስሐ ጉልበት حدا سبعي شوعت نفسات قتلوا هندي قتلوا أي سمع اللغي شوعت خذ شوعت قتلوس خما يجيرو እግዚአብሔር كدحنا كود بلينا لعنا اللي حسونا يكوي كاون السا كاولو مجمرة يقتلني له لا حدا كاين خيدو لا حدا كاين مسغدة أبوي نساوني شو حتى العقل نفسات أطفئ ييلو خما يجنا جمار كاين سلازنا برا بس مع وولد ومنفس قدوس هم ذي العقل حتى الصريخة خما غير እግዚአብሔር يقبلك يا مصد مالت كاين تايغيروا أتيلوا تعلم تايل قتل السنقرني لجبر هو حتى تاي خي جبرني أيسمع له كي جالس الليل أو ذي بوتاتنا كاينات بتمامنا هو بتمام كما تسكاتلو عرغاغخا اميرخا እግዚአብሔር ይቅርባሃል እዩ እግዚአብሔር حداግ እዩ ኢልና ትምርቲ ህብራይና በርድ ነፈራርሕ ኮይና ዋ ይምሓረና هو እንደይ ነፍስ ቀቲለ ለኸዚ ሸሞንተ خاين ولا لا حدا كاين ابوي شوعت نفسات قتيله خذ دما حدا كاين رخيبه خمزي مسوال قوه مدناقي صوم للعمو تاجريو قتيليو ويلي لعد ما ببلتا شعر قبرني له ودي يخوا እግዚአብሔር ይቅርባሃል ዳኾነ ريخو دطبا እግዚአብሔር ይቅርባሃል እዩ እግዚአብሔር መሐሪ እዩ خمزي تقريب خايو እግዚአብሔር ልጸልይኮ حطياتن بر حطياتنياتا تيكون مزودي ايو خايلو نعنا يتختلن يلو يلمو تختلوا ناخدو لهالله بل صبر كحصبك ايمو افتا غدغاد صبر الله يسخالين عايمو لافتا غدغاد ገመድ ትይዞም ታገረሙ لافتا غدغاد ليخمو አለኻቱዳ لا امسراقوا ታገመር ታገረማ ስህ እብለማ በለብዚ አያ ቦታ ኻይለሙ ሳይደኒ ኻቱ አብዚ አኹን ይለሙ ጽልሑ ንውፃ هدفوكم يا جنا كويني بقى جنا ينيو دحرتاي غوري مسلكم 10 ساعات نامزو اتامايد اتابانن يوريرو 10 ساعات تايازي حيزوا زلو مالتي صوم تملكتوا حيزوا زلو تملكتوا مشت نامزو نساونا بعلا ታጸሙና بعلا اتاماين اتا بانن يدوري نيرو كوملا غبرو
كمولا قبروا شوعة 14 كمولا قبروا عمو وداتا تايلو عبويلو خزي رقعيلو بقى تمليسو عبويلو مصحف كتبص خلهم ماين بانن طرح يحسكم لي تمصو تايدا مصحف قدس ون حسكم لي نوعيلو تملكه تمليس خزي مصحف قدس حيزوم الخيدو السالان ببه እግዚአብሔር ይቀርባል መዃኑ እግዚአብሔር ሐዳግ መዃኑ እግዚአብሔር ፈቃር መዃኑ ላረየ ብዙ ዓመታት ጸኒሕ አፍታ ጉድጓድ ሪቁም አፍታ ጉድጓድ ጸኒሖም ተወላዱ ተመሊሶም ዳሓርታ ይለም አታኔ ጋደ ይለሞ አፍታ ጉድጓድ ግን የለን አብየትና እግዚአብሔር ስራ አፍታ ጉድጓድ የለ አታበይ ወጪ በበይ ከይዱ ሲነሞ ዳሓርገ አቦይልዎም ይፍቲልዎም ለካታ ኮይደ ለዚ አሪጎለው በሞቶ ሲደለው እግዚአብሔር ይቅር ይልወለው እግዚአብሔር ኃጢያቱ በቂዮለው ተመልከት ንሳ እስከ ብቃት ይለብጽ በቂዩ ወዮ እንደ ነፍስ ቀቲል ነይር ይለኩም ሸሞንተ ግን አብዓተ ቀጽዩ አብዓተ ቆንጢጡ እስከ ሞዳታ ግን ታቆይዱ ታንስሃ አብቂዓቶ ላብገነት መንግስተ ሰማያት አሜን ይግበረና ከሙ ተመልከቱ አቦታትኩም ዝዮም ዝገብሩ አቦታትኩም ዝዮም ልግስጹ እግዚአብሔር ይቀርባል እዩ እግዚአብሔር ሐዳግ እዩ እግዚአብሔር ፈቃር እዩ አነ በዚአ እስክ ነግረኩም እግዚአብሔር ትፎት ይወደ ሁሉም ተናገሩ እግዚአብሔር ንፎት ይወደ ለምን ታይና ንፎት ይመስለኩም ዕድመ ስለዛበና እሱ ነገር ሐደይ ሀፋትም ስለልገበረና እሱ ሓደ ነገር እዩ ጥዕና ስለዛበና እሱ ሓደ ነገር እዩ ብፍላይ እግዚአብሔር ንፎትዮ አነይ ስኻትኩሚ ኃጢያትና ኣብ ቅድም ሰብ ስለዘየንበበና ዚአፍተይዎ አነ በዚአ ጠጠው ይለከምር መን ስለልፈቀደለዩ ስኻትኩም ከፍ ኢልኩም ክትመሃሩ ልፈቀደ መን እዩ እምበርና የኃጢያት ናይ ኻቱም ኃጢያት ተገለጸ መነው ዚጠጠው ይብል ታይገሩና ግን خل ለቢሉና አረ መስግን ወመድሃኒ አለ እምን አብ ሰውነትና አብ አካልና ዘለቁስሊ بخدعنا ከምንሽፍነው ሁሉ ኃጢያትና ታገሩና خل ለቢሉና በቃ ጥያት ገሩና አይገር በቃ ጥያት ወዮ መጭበርበርቲ ሐመይቲ ሰረቅቲ لنبرنا እዚ ሽፍነ ቢስ على عين مدرخ ስኻቱም ድማ ከፊልኩም ክትማሩ لزوي እግዚአብሔር እሪና ንፎት ይዘለና እንበር በቡሊ ኪዳር ካልገርመኩም ኃጢያት ንጎ ምሸት ተሰሪሐው ንጎ ይልግለጽ ነው ኃጢያቱም አብ ግንባሮም የነው ነው ናት ሓደ ኃጢያት የንብብ ናት ኃጢያት ይንበብ ነው ከድግር እግዚአብሔር ሐዲስ ዘመን ያዘለና ናይ ምሕረት ዘመን ናይ ቅርታ ዘመን ስለዝኾና ኃጢያትና ታገሩና خل ለቢሉና ስለዚህ ኃጢያትና አንተ ሓባና ኃጢያትና አንተ ሸፈና ከምሕዝቅያስ ጸሎትናን ንብዓትናን ክቅበለልና ኣብ ልዕሊ ዕድመና ዕድመ ክውሰኸልና ኣብ ልዕሊ ዘመንና ዘመን ክውሰኸልና ዘን ናይ መጀመርያ እምነት ካሊ ካብ ውሽጢ ዝፈለቀ ንብዓትን ጸሎትን እትሳልሳይ ድማ ኃጢያትካ እንተ ዓባኻ ናብ እግዚአብሔር ምምላስ እግዚአብሔር ይቅር በሃል አምላኽ ይሞ ጸሎትኻን ንብዓትኻን ሪኤልካ ከም ዝበሎ ከዚ ድማ ምድርና ደሪቃላ ምድርና ከለምልመላ ምሕረቱን ፍቅሩን በረከቱን ከውርደላ ናየይና ኻትኹሚ ናይ ጾምን ናይ ጸሎትን ህይወት ክህልየና ንድቅሰሉ ጊዜ ስለዘይኾነ ንነቅሐሉ ጊዜ ስለዝኾነ ሁልና ከም ሓደ ቃል ተናጋሪ ከም ሓደ ልቢ መኻሪ ኮይና እግዚአብሔር ጸሎትና ክቅበለና ናዩ ቅዱስ ፍቃዱ ይኹነና ጸሎትካ ሰሚዐልካ ኣለኹ ንብዓትካ ውነ ተቀቢለልካ ኣለኹ አሜን ለስቅያስ ስለተናገረ ጎይታ ከዚ ድማ ሕያው አምላኽ ስለዝኾነ በቃሉ ተአማና አምላኽ ስለዝኾነ ጾምናን ጸሎትናን ይቀበለና መስዋዕትና ይቀበለና ለበኸናዮ በኸያት ለቅረብናዮ ጸሎት እግዚአብሔር ተቀቢሉ ለምድርና ለዓለም ሁሉ ሰላምን ፍቅርን ከውርደና ናዩ ቅዱስ ፍቃዱ ይኹነና ዘምሃረና ዝገሰጸና ዝመኸረና ናይ ቦታትና አምላኽ እግዚአብሔር استخبرن استمسجنن يكون